າຂາຍເຄື່ອງຄືເກົ່າເດີຈ້າ. ມື້ນີ້ຮ້ານສົ້ມຕຳເພິ່ນກໍມາ ໂຕະໃໝ່ບໍ່ນີ້ບໍ? ໂຕະໃໝ່ ເຮັດໂຕະໃໝ່ ເຮັດໂຕະໃໝ່ມື້ນີ້. ມັນສູງກວ່າເກົ່າ. ປ້ອງກັນຂີ້ຝຸ່ນນີ້ໄດ້ ເກັບຂອງທັງໝົດ. ກໍໂອເຄແຫຼະ ເຮັດຈັ່ງຊີ້ແຫຼະ. ບໍ່ ໄປໜ້ອຍ ໄມ້ເພິ່ນເບິ່ງນີ້ ໄປໜ້ອຍ ຢ່າມານັ່ງພີ້ ມັນມີ ອໍ ໄປຕັ້ງເອົານຳເດ້. ແມ່ນແຫຼະ ມັນຈັ່ງບໍ່ມີຂີ້ຝຸ່ນເຂົ້າ. ບັດນີ້ຊິເອົາ ອັນໄປເອົານີ້ໄປແກ້ກ່ອນຄັບ. ໂອເຄ ຊິເມືອເຮືອນບໍ? ແມ່ນໆ ເອົາ ນ້ຳຕົວນີ້ໄປຊື້ໃໝ່ແລ້ວ ຂ້ອຍກໍນີ້ ບາງເລີຍ ໄດ້ຂາຍຢູ່ມື້ວານນີ້ກໍ ຂອບໃຈຫຼາຍໆ ຊື້ນ້ຳຊ່ອຍ. ອ້ອນນ້ອຍເພິ່ນກໍຍັງບໍ່ອອກມາ ພີ່ນ້ອງເອີຍ ໄຂ່ລູກເຮົາກໍ ຮູ້ແລ້ວ ຊິຂາຍໃຫ້ດອກ. ໂອເຄ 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 ຂາຍຄືເກົ່ານີ້ລະຄ່ະ ພີ່ນ້ອງເອີຍ. ບໍ່ ລາວຢາກໃຫ້ລາວກິນ ຊິເປັນຫຍັງ? ແກ້ວ ຍັງຫົກແກ້ວບໍ່? ນະ ເອົາຈອກເຮົາເອງຫັ້ນນະ ຈອກແລ້ວ ຢູ່ຫວາ? ເຮົາຢູ່ດອກ ເອົາມາຊ່ວຍແດ່ນະ ກໍໄດ້ ປານນັ້ນລູກຄ້າມັນມີແຕ່ແລງໆ ຫຼາຍເນາະ ລູກຄ້າແລງ ຄາບແລງເນາະ ແລງໆ ຄົນລູກຄ້າຫຼາຍ ພີ່ນ້ອງເອີຍ. ຍາມເວັນນີ້ງຽບໆ ມີແຕ່ລົດແລ່ນເລີຍ ຍາມເວັນນີ້ມັນງຽບ. ໃສ່ກັນໄດ້ຕະຫຼອດປີຕະຫຼອດຊາດ ມັນເປັນໄປບໍ່ໄດ້ດອກ. ຢູ່ນຳກັນບໍ່ດົນ ບໍ່ດົນກໍອອກງອກອອກເຮີຍຄືເກົ່າຫັ້ນແຫຼະ. ຜູ້ໃດຢາກງຽບໃນໜ້າກ້ອງເປັນນາງເອກ ພະເອກກໍເປັນ. ກູນີ້ສາດໄປໂລດຈ້າ. ເຂົາຊິວ່າຄົນໂງ່ຫຼືຄົນຊົ່ວ ກູກໍບໍ່ໄດ້ສົນໃຈຈ້າ. ກູບໍ່ໄດ້ຂໍມັນກິນຈ້າ. ກູກິນຂອງກູເອງ. ກູໄປຢູ່ໝ່ອງໃດ ກູກໍຊື້ກິນເອງຈ້າ. ບໍ່ມີ ເຮັດເມນູແລ້ວກໍປະກອບກັນກິນ. ຕ້ອງເຂົ້າອ້ນນ້ອຍເດີ ເຂົ້າບໍ່ມ່ວນຊື້ເດີພີ່ນ້ອງເດີ ບໍ່ໄດ້ຊື້ ຢ່າເວົ້າ. ຄົນແບບກູບໍ່ຫຍຸ້ງກັບໃຜຢູ່ແລ້ວ. ມີກິນກູກໍກິນໄປ ກູທຸກກໍຢູ່ສົມທຸກ ມີກູກໍຢູ່ສົມກູມີ. ມີຢາກມີແດກກິນກັນ ທຸກຄົນກໍທຳມາຫາກິນເອງເບິດຫັ້ນລະ ໃຜກໍໄດ້ ບໍ່ມີຜູ້ໃດອາໄສໃຜດອກ. ອາໄສໄດ້ກໍຊົ່ວຄັ້ງຊົ່ວຄາວ. ຄົນເຮົາມັນຊິມາອາໄສກັນໄດ້ຕະຫຼອດປີຕະຫຼອດຊາດ ມັນເປັນໄປບໍ່ໄດ້ດອກ. ຢູ່ນຳກັນບໍ່ດົນ ບໍ່ດົນກໍອອກງອກອອກເຮີຍຄືເກົ່າຫັ້ນແຫຼະ. ເຮົາຢາກໃຫ້ຄົນອື່ນໃຫ້ກຽດ ຕົວເອງກໍຕ້ອງໃຫ້ກຽດເຂົານຳ. ກູບໍ່ໄດ້ໄປນັ່ງຂໍຊິແດກເດີ ບອກໄວ້ໃຫ້ຊະ. ກູທຸກແລ້ວ ກູຍອມຮັບແລ້ວ ກູທຸກ ກູບໍ່ມີແລ້ວ ກູບໍ່ມີຄືເມື່ອກ່ອນດອກ. ແຕ່ຢ່າມາຢຽບກູຈ້າ. ເຖິງກູຈະຈົນ ກູບໍ່ໄດ້ໃຫ້ມຶງມາຢຽບກູເດີ. ບອກໄວ້ໃຫ້ ສັກສີກູມີນະ. ສັກສີຄວາມເປັນຄົນນະ ມຶງເຂົ້າໃຈບໍ່? ສິດທິສ່ວນມະນຸດນັ້ນ ຢ່າໃຫ້ມັນລ້ຳເສັ້ນນະ ມັນມາກ. ທຸກຄົນມີສິດສ່ວນຕົວ ມີສິດວິພາກວິຈານໄດ້ ແຕ່ຢ່າເກີນໄປ. ພູດໄດ້ ພູດໃຫ້ມັນນ້ອຍໆ ຢ່າໃສ່ຮ້າຍຄົນອື່ນ ທັງໆທີ່ເຫັນ ທັງເຫັນ ເຫັນທັງຮູ້ ຮູ້ຢູ່ ມັນເປັນແບບນີ້ ມັນເປັນແບບນີ້. ເຫັນກົງຈັກເປັນດອກບົວ ເຫັນດອກບົວເປັນກົງຈັກຢູ່ແບບນີ້ນະ ແລ້ວແຕ່ສູເດີ ບອກໃຫ້. ຈ້າ ຫຼັບຫູຫຼັບຕາບໍເນາະ ມັນບໍ່ແມ່ນແນວນັ້ນເດ້ຈ້າ ພີ່ນ້ອງສູ່ຜູ້ສູ່ຄົນເອີຍ. ຄົນເຮົານັ້ນ ເຮົາເປັນຜູ້ໃຫຍ່ພໍຜູ້ໜຶ່ງ ເຮົາບໍ່ຈຳເປັນຕົບໄມ້ຕົບມືມາຖຽງກັບເດັກເລັກເດັກນ້ອຍດອກ ພີ່ນ້ອງເອີຍ. ຄົນເຮົາຫາມັນນິ່ງ ການທີ່ເຮົາຢູ່ນິ່ງໆນັ້ນ ໄມ່ໃຊ່ວ່າເຮົາໂງ່ນະຄະ ທຸກຄົນ. ຄົນສະຫຼາດນະ ເຂົາຊິບໍ່ອອກມາໂວຍວາຍ ອອກມາເວົ້າອີ່ສັງຫຼາຍເດີພີ່ນ້ອງເດີ. ຄົນສະຫຼາດນະ ເຂົາຊິຢູ່ນິ່ງໆ ຢູ່ເຊີຍໆຂອງເຂົາ. ຜົນສຸດທ້າຍແລ້ວ ວ່າຫຍັງ ຄົນທີ່ຢາກທຳລາຍນັ້ນ ມັນກະແພ້ໄພມັນເອງພີ່ນ້ອງ. ແນວນັ້ນເດີຈ້າພີ່ນ້ອງເດີ. ພໍ່ຫວັນລາວກະເປັນຜູ້ໃຫຍ່ຜູ້ໜຶ່ງ ລາວບໍ່ຈຳເປັນຕ້ອງອອກມານັ່ງເວົ້ານັ່ງຈານັ່ງອະທິບາຍຫຍັງມາກມາຍດອກ. ລາວເຂົ້າໃຈ ລາວຮູ້ເລື່ອງໝົດທຸກຢ່າງ. ຫາກລາວເລືອກທີ່ຈະແບບຊື່ໆໄວ້ ລາວເລືອກທີ່ຈະຢູ່ເສີຍໆ ເພາະເຮົາບໍ່ໄດ້ມີຜົນເສຍຫາຍຫຍັງ. ເຮົາຢູ່ເຮືອນເຮົາ ເຮົາກິນເຂົ້າເຮົາທຸກຄົນ ເຂົ້າໃຈບໍ່? ເຮົາບໍ່ຈຳເປັນຕ້ອງມາໂວຍວາຍ ເວົ້າໃຫຍ່ໄຟສູງດອກພີ່ນ້ອງ. ເຮົາຢູ່ຊື່ໆຂອງເຮົາ ເປັນທຳມະດາຂອງເຮົາ. ການນິ່ງນະມັນຊະນະທຸກຢ່າງ. ຄົນສະຫຼາດເຂົາຊິຢູ່ນິ່ງ ເຂົາຊິບໍ່ມັກປາກມັກເວົ້າດອກ. ຜົນສຸດທ້າຍກະ ຄົນທີ່ໂວຍວາຍນັ້ນຕາຍຕົວເອງພີ່ນ້ອງເອີຍ. ແມ່ນບໍ່ທຸກຄົນ? ຊິມາເວົ້າເຮັດຫຍັງ ເພາະມັນເມື່ອຍປາກ ເມື່ອຍຄໍ ເມື່ອຍທ້ອງ. ລາວບໍ່ເວົ້າ ແລະຂ້ອຍກະບໍ່ເວົ້າອີ່ຫຍັງຫຼາຍ ຂ້ອຍເວົ້າໃຫ້ຟັງແຄ່ນີ້ແຫຼະພີ່ນ້ອງ ນິໄສຂ້ອຍ. ຂ້ອຍບໍ່ໄດ້ອຶດອັດ ຂ້ອຍບອກແລ້ວເດ້ ເຫດໃດ ຂ້ອຍບໍ່ໄດ້ອຶດອັດ ຂ້ອຍບອກແລ້ວເດ້ ເຫດໃດ ຂ້ອຍບໍ່ໄດ້ອຶດອັດ ຂ້ອຍບອກແລ້ວເດ້ ເຫດ ໃຜຢ້ານໃຜດອກຈ້າ. ຫົວຫງອກຫົວດຳຖອນໄດ້ເບິດ ຖ້າຜູ້ໃດມັນບໍ່ດີກັບກູນັ້ນ. ໃຜຢ້ານໃຜດອກຈ້າ. ຫົວຫງອກຫົວດຳຖອນໄດ້ເບິດ ຖ້າຜູ້ໃດມັນບໍ່ດີກັບກູນັ້ນ.